ମା ଆସୁଛନ୍ତି ଏ ଧରାକୁ ଅବତରଣ କରି ସମଗ୍ର ସୃଷ୍ଟିରେ ନୂଆ ଜୀବନର ସଞ୍ଚାର କରିବା ପାଇଁ ମା ଆସୁଛନ୍ତି ଆମମାନଙ୍କ ନିକଟକୁ। ମାଙ୍କ ଜୀବନ, ମାଙ୍କ ସଂସ୍କୃତି, ମାଙ୍କ ସଞ୍ଚାର, ମାଙ୍କ ପରିଚାଳନା ଏସବୁ ଆମ ଜୀବନ, ଆମ ସଂକେତ, ଆମ ଚେତନା ସବୁଗୁଡ଼ିକୁ ଆପ୍ଲୁତ କରି ରଖିଛି। ବିଜୟା ଦଶମୀର ଏହି ପବିତ୍ର ପୀଠରେ ଆମେ ସମସ୍ତେ ଏକତ୍ରିତ ହୋଇଛୁ ମାଙ୍କର କିଛି ବନ୍ଦନା କରିବା ପାଇଁ। ଆସନ୍ତୁ ମାଙ୍କ ସମ୍ପର୍କରେ ଦୁଇ ପଦ ଶୁଣିବା ଆମର ଜଣେ ପ୍ରିୟ କବିଙ୍କ ନିକଟରୁ। କବି ବିଶ୍ୱନାଥ ପ୍ରଧାନ ଜଣେ ପ୍ରତିଷ୍ଠିତ ପ୍ରସିଦ୍ଧ ଦାସକାଠିଆ ଗୁରୁ। ଆସନ୍ତୁ ଶୁଣିବା। जय माँ जगज्जननी। आज धरा पृष्ठरे आविर्भाव होइछन्ति माँ दशभुजा। जाचंडी मधुकैठ भारी मयी सुंदरिणी जाधुमाक्ष चंडमुंड मैथिनी रक्तविजासिनी शक्ति शंभुनि शंभुरत्यजलिंजा सिद्धि लक्ष्मी परा। जय माँ मंगला सर्व सुख शुभ कार्य बरणिया। तो निर्मल चंद्र सूर्य को शुणिमा जे ए कार्यक्रम को आयोजन करछन्ति तांको कविता संपर्क करे। माँ आसेछि, माँ तू अछु बोली ए जगत अच्छी, ए सृष्टि अच्छी, आमे अछु, सभी अछन्ति। माँ तू अछु बोली ए जगत अच्छी, ए सृष्टि अच्छी, आमे अछु, सभी अछन्ति। संकट रे तू, विपद रे तू, तू माँ दुर्गा दुर्गति नाशिनी, तू माँ जगत जननी महिषा मर्दिनी। संकट रे तू, विपद रे तू, तू माँ दुर्गा दुर्गति नाशिनी, तू माँ जगत जननी महिषा मर्दिनी। तू माँ सबुदेवंकर शक्ति रे महाशक्तिमयी, तू माँ सबुदेवंकर शक्ति रे महाशक्तिमयी। मदन मोहिनी तू विपद हारिणी, मदन मोहिनी तू विपद हारिणी। काशदंडी फूलर संभार रे, काशदंडी फूलर संभार रे तो बात फिटी जाए, तू आसिव बोली मन उत्साह हुए। तोरी पूजा अर्चना रे दिन सरी जाए, तोरी पूजा अर्चना रे दिन सरी जाए। माँ लो तू मंगल गायनी, तू शुभ प्रदायिनी, तू थिले पासे आमर असीम शक्ति विश्वास भरोसा आमर बढ़ी जाए। तोर श्रीमुख दर्शन रे, तोर टिके आशीष रे, तोरी श्रीमुख दर्शन रे, तोर टिके आशीष रे, तोर टिके आशीष रे। जय मामा। श्री निरंजन नायक को शुणिबा। कवि निरंजन नायक। सौंदर्य शोभित शरत आसीछि, हस्ते धरी उपहार, शुभ्र काशतंडी हसे मन खोली, धरणी दिशे कि सुंदर। शस्य श्यामलिनी सबुज धरित्री, मनमोह सभिंकर। निर्मल आकाशे चंद्र किरण रे दिशे किरे मनोहर, दिशे किरे मनोहर। बाजे शंख तुरी बाजुची मादळ, कंठुची सारा मेदिनी। आस अवतारी भुवन मोहिनी, साजी दुर्गति नाशिनी। शक्ति रूपिणी महिषा मर्दिनी, आहे संकट हारिणी। पूर्ण ब्रह्ममयी धर्म संतापनी, गति मुक्ति प्रदायिनी, गति मुक्ति प्रदायिनी। भुवन मोहिनी अभयदायिनी, पूर्ण ब्रह्म सनातनी। दुर्दिन हरिणी सद्गति दायिनी, आद्या शक्ति नारायणी। ब्राह्मणी वैष्णवी रुद्राणी भैरवी, सिद्धेश्वरी विश्वमाता। कलुष नाशिनी त्रिशूल धारिणी, देवी दुर्गा दशभुजा, देवी दुर्गा दशभुजा। दुख हारिणी माँ शुभ प्रदायिनी। चक्षु खोली तरे देख, तुम संसार रे भिकारी असुर करुछि किपरि नृत्य, करुछि किपरि नृत्य। धर्म नारे देशे चालिछि अत्याचार व्यभिचार,
ଶାସନ ନାମରେ ଶୋଷଣ ଚାଲିଛି। ପ୍ରଜାଙ୍କ ଆଖିରେ ଲୁହ, ପ୍ରଜାଙ୍କ ଆଖିରେ ଲୁହ। ମହିଷାସୁରର ଆତଙ୍କରେ ଆଜି ବିଶ୍ୱ ହୁଏ ପ୍ରକମ୍ପିତ। ମହିଷାସୁରର ଆତଙ୍କରେ ଆଜି ବିଶ୍ୱ ହୁଏ ପ୍ରକମ୍ପିତ। ମୃତ୍ୟୁ ଭୟରେ ଦୈବୀ କୂଳ କରନ୍ତି ଚିତ୍କାର, ହୋଇ ଆତଙ୍କିତ। ଦୁଃଖ ଅଶାନ୍ତି ଭିତରେ ତ୍ରାହି ତ୍ରାହି ଡାକୁଛନ୍ତି ପ୍ରକୃତି ଓ ପ୍ରାଣୀ। ସବୁ ଶୂନଶାନ, ଶୁଭୁଛି କେବଳ ମୃତ୍ୟୁର ଅସ୍ପଷ୍ଟ ଧ୍ୱନି। ଆଗୋ ମାତେଶ୍ୱରୀ ପାରୁଛ କି ସହି ପ୍ରଜାଙ୍କର ଅସହ୍ୟ ଯନ୍ତ୍ରଣା ଆଉ ବିକଳ ଚିତ୍କାର? ଏବେ ଆଉ ବିଳମ୍ବ କାହିଁକି ମାତେ? हे शक्ति स्वरूपिणी मा दुर्गति नाशिनी, आस अवतरी ए धरा धामकु। आसुरी शक्ति को कर हे विनाश, सार्थक कर मा महिषा मर्दिनी नामकु तुमर। मा दुर्गा सर्वशक्तिमान प्रभुଙ୍କ ଶକ୍ତିରେ ଜ୍ୱାଳାମୁଖୀ ହୋଇ ନିଜର ନାରୀ ସୁଲଭ ସତ୍ତାକୁ ଭୁଲି ଯାଇ ନିଜର ତ୍ରିଶୂଳ ଆଘାତରେ ମହିଷାସୁରର ବକ୍ଷକୁ ବିଦ୍ଧ କରିଥିଲେ ଏବଂ ବଦ୍ଧ କରିଥିଲେ। ଏବଂ ତତ୍ ସଙ୍ଗେ ସଙ୍ଗେ ମାତାଙ୍କ କଣ୍ଠରୁ ଉଚ୍ଚ ସ୍ୱରରେ ଆଶ୍ୱସ୍ତି ବାଣୀ ପ୍ରକମ୍ପିତ ହେବାକୁ ଲାଗିଲା। ଅଧର୍ମ ଉପରେ ଧର୍ମର ବିଜୟ, ପାପ ରାଶି ହେଉ କ୍ଷୟ। ଅସତ୍ୟ ଉପରେ ସତ୍ୟର ବିଜୟ, ଦୁଃଖ ରାଶି ହେଉ ଦୂର। ପାପ ଉପରେ ପୁଣ୍ୟର ବିଜୟ, ଅଶାନ୍ତି ହେଉ ଦୂର। ଅନ୍ୟାୟ ଉପରେ ନ୍ୟାୟର ବିଜୟ, ଦୁର୍ନୀତି ହେଉ କ୍ଷୟ, ଦୁର୍ନୀତି ହେଉ କ୍ଷୟ, ଦୁର୍ନୀତି ହେଉ କ୍ଷୟ। ଆସନ୍ତୁ ଆମେ ପରବର୍ତ୍ତୀ କବିଙ୍କୁ ଶୁଣିବା। କବି ନୀଳିମାନନ୍ଦ। जानीति सर्वभूतेषु विष्णुमायेति सत्विता। नमस्तस्यै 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 नमो नमः। जानीति सर्वभूतेषु चैतन्यभिधीयते। नमस्तस्यै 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 नमो नमः। ॐ ध्यायेत् सुवर्णवर्णाभं त्रिनेत्रं चारुहासिनीं सर्वलक्षणसम्पन्नम् अर्थिन्दकृतशेखरं। चतुर्भुजं शङ्खचक्रधरं बालं स्वरूपिणीम् उत्त्यक्तिश्लोने विघ्नं महिषासिंहवाहिनीं। मुक्तारामरसत्कण्ठं मुनिभिस्तुतिपाठके सिद्धिर्देवगणैर्जुष्टा कुमारिभिश्च सेविकां। सर्वकामप्रदां दुर्गां वरदां भक्तवत्सलां। ओम। तो उद्देश्य मोर कविता केमिति कहिबी मा, केमिति कहिबी मा। पार्वण आसीछि प्रतिमा आखिरे अबा पृथ्वी कांदुछि। तुझे व्याप्ति देवी आवरिछु तनुमन तल्लीन मुद्रारे। शारदीय कृपण सितांशु पार्वणर प्रभाती को पिंधिछि काशतंकीर गजरा। अलोढ़ा खेतीर सबुज सारीरा मेघहीन झड़ बात्यारे चिराकोठा बिल्कुल विचित्र डंगरे। एणे माटी उपरे शेफाळीर पाद रक्त झुड़ुकुड़। आकाश अनेइछि छळ छळ आखिरे। काकरर लुहमाने धाड़ीबंध दुःखरे मस्कुल। माटीपाणी पवनरे केते जे अपरिचित बास्ना मिसाई गोला बारूदर पेंथी पेंथी माळ सबु संचलिछि दिगरो दिगंत। सबुठी लेसी हेछि रक्तहीन असुर रक्त पिक्चर रक्त। असुर तो केबेठू मरिछि, असुर तो केबेठू मरिछि। एठी निरीह महिषा माने केवल माटीठू आकाश जाई विषाक्त फूलफଳରେ କ୍ଷୀର ମେଣ୍ଟାଇଛି। ତେବେ କେମିତି କହିବି ମା, ପାର୍ବଣ ଆସିଛି ପ୍ରତିମା ଆଖିରେ କିବା ପୃଥିବୀ କାନ୍ଦୁଛି। ଆସନ୍ତୁ ପରବର୍ତ୍ତୀ କବିଙ୍କୁ ଶୁଣିବା। ଦେବେନ୍ଦ୍ର ପ୍ରସାଦ ପରମ ଗୁରୁ ତୁମେ ଆସିବ ବୋଲି। ତୁମ ବାଟ ଚାହିଁ ସଜେଇ ସାରିଛି ହୃଦୟକୁ ତୁମର ନୈବେଦ୍ୟ ପାଇଁ। କାଶଟିଭିଟା ଫୁଲେଇ ହେଉଛି, କାଶଟିଭିଟା ଫୁଲେଇ ହେଉଛି ଶରତର ଶୀତଳ ବାରେ। ନାଲି ଶାଢ଼ୀ ପିନ୍ଧି ମାଟିମା ଅଳସ ଭାଙ୍ଗୁଛି ତୁମ ବନ୍ଦାପନା ପାଇଁ। ମନୁଆ ଆକାଶଟା ଫୁଲ ଧରି ଠିଆ ହେଇଛି, ମନୁଆ ଆକାଶଟା ଫୁଲ ଧରି ଠିଆ ହେଇଛି ତୁମ ବାଟେ ବିଛାଇବ ବୋଲି। ଗେଲାଇ ଜହ୍ନଟା ଧରିଛି ଯୋଛନା, ଗେଲାଇ ଜହ୍ନଟା ଧରିଛି ଯୋଛନା ତୁମ ପାଦ ଧୋଇଦେବା ପାଇଁ। ମାଲୁଣି ବୁଢ଼ୀଟା ଘର ସଜେଇଛି ମହମହ ବାସ୍ନାରେ, ମାଲୁଣି ବୁଢ଼ୀଟା ଘର ସଜେଇଛି ମହମହ ବାସ୍ନାରେ। ଚିତା ପକେଇଛି ପିଠା ଗଢ଼ିଛି ତମ ଆସିବା ପାଇଁ। ଆସ ମା ଆସ,
ସଚରାଚର ଜୀବଜଗତ ଚାହିଁ ବସିଛି ତୁମରି ବାଟକୁ। ତୁମ ଆଶୀର୍ବାଦର ଗଙ୍ଗା ଜଳେ ଧୋଇବାକୁ ନିଜ ପାପ, ଧୋଇବାକୁ ନିଜ ପାପ। ଆସନ୍ତୁ କବି ଦାମୋଦର ସାହୁଙ୍କୁ ଶୁଣିବା କବିତା ଓମ୍ ଦୁର୍ଗାୟ ନମଃ। କବି ଦାମୋଦର ସାହୁ। শরণাগত দিনার্থ পরিত্রাণ পরায়ণে সর্বসাতি হরদেবী নারায়ণী নমস্তুতে। সর্বমঙ্গল মঙ্গলে শিবে সর্বার্থ সাধকে শরণ্যে ত্রম্বকী নারায়ণী নমস্তুতে। নারায়ণী নমস্তুতে। নারায়ণী নমস্তুতে। ওম শক্তি ওম শক্তি ওম শক্তি পাহি মাম। মহাশক্তি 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 রক্ষ মাম। মহাকালী মহালক্ষ্মী মহাসরস্বতী শক্তি দিও। জয় মা দুর্গে ସମସ୍ତଙ୍କୁ ଭଲ ପାଅ। ଅସତ୍ୟ ଉପରେ ସତ୍ୟର ବିଜୟ ତୁମରି କୃପା ବଳେ। ଅନ୍ୟାୟ ଛାଡ଼ି ନ୍ୟାୟ ପଥରେ ଚଳିବା କାଳ ବଳେ। ଭେଦଭାବ ଭୁଲି ସର୍ବେ ମାଙ୍କ କୃପା ପାଇଁ। ଭେଦଭାବ ଭୁଲି ସର୍ବେ ମାଙ୍କ କୃପା ପାଇଁ। ପୃଥିବୀରେ ଶାନ୍ତି ସ୍ଥାପନ ହେଉ ହେ ଭଉଣୀ ଭାଇ। ପୃଥିବୀରେ ଶାନ୍ତି ସ୍ଥାପନ ହେଉ ହେ ଭଉଣୀ ଭାଇ। ପୃଥିବୀରେ ଶାନ୍ତି ସ୍ଥାପନ ହେଉ ହେ ଭଉଣୀ ଭାଇ। ଅଶୋକ କୁମାର ମଲ୍ଲ ତାଙ୍କର ଆମେ ଶୁଣିବା এই ମାଙ୍କ ଉପରେ ଗୋଟେ ସୁନ୍ଦର କବିତା। ଆସିବ ବୋଲି ଫି ବର୍ଷ ଆମ ସାହିରେ ଜୁଆର ଉଠେ। ତୁମେ ଆସିବ ବୋଲି ଫି ବର୍ଷ ଆମ ସାହିରେ ଜୁଆର ଉଠେ। ସଭା ହୁଏ, ଚାନ୍ଦା ପଡ଼େ, ଆକାଶ ତୋଳା ଆୟୋଜନର ତାଲିକାର ଚିଠା ପରସ୍ତ ପରସ୍ତ ହୋଇ ଫିଟେ। ମାସକ ଆଗରୁ କୁମ୍ଭାର ପୁଅ ଦୀପ ଗଢ଼େ। ନାଚର ଆଖଡ଼ାଶାଳ, ମୂର୍ତ୍ତିକାର ଫୁଲବାଲା, ନାଲୁ ନାହାକର ଟମକର ଢୋଲ, ସବୁ କେମିତି ପ୍ରାଣବନ୍ତ ଛଟପଟ। ଗୋଟିଏ ମଧୁର ମୁହୂର୍ତ୍ତ ମୂର୍ଚ୍ଛନା ପାଇଁ ଜୀବନ୍ୟାସର ଭେଟଘାଟ। କାଲୁମିଆ ଭାରି ଖୁସି ଦି ପଇସା ହେଉ ପଛେ। କାଲୁମିଆ ଭାରି ଖୁସି ଦି ପଇସା ମୋହରେ ହେଉ ପଛେ ରକ୍ତ ବିକା। ପାପ ପୁଣ୍ୟ କିଏ ବା ପଚାରେ। ସତରେ ତୁମେ ଆସିବ ବୋଲି ଚଳଚଞ୍ଚଳ ଆମ ସାହି ଆମ ଗଳି। ଶେଷ ମୁଣ୍ଡ ବରଗଛ ଦେଶୀ ମଦ ଫାଟି। ପିଲାଠୁ ବୁଢ଼ା ଯାଏଁ ଭାରି ଖୁସି ପାବୁଲିରେ ଦଶହରା ଭେଟି। ତୁମେ କିନ୍ତୁ ନିର୍ବାକ ନିର୍ମୋହ ନିରାସକ୍ତ ଭାରି। ତୁମେ କିନ୍ତୁ ନିର୍ବାକ ନିର୍ମୋହ ଆଉ ନିରାସକ୍ତ ଭାରି। ଚୁପଚାପ ପୂଜା ପାଅ, ଝୁଣା ଧୂଆଁ ହୋମନିଆ ଅବୁଝା ମନ୍ତ୍ର ଲହରୀ। ଘଣ୍ଟା ଘଣ୍ଟ କାହାଳିର ସୁର ସଜଫୁଟା ଫୁଲଙ୍କ ଗଜରା। ତୁମ ପାଇଁ ନୂଆ ନୁହେଁ କିଛି ନୂଆ ନୁହେଁ। ବାରମ୍ବାର ଏ କାହାଣୀ କୁହାଯିବ ଛାଏଁ। ଏସନରୁ ଆରସନ ସଭ୍ୟତା ଶେଷ ବିନ୍ଦୁ ଯାଏଁ। ଆସନ୍ତୁ ସକାଳୁ ସଞ୍ଜରୁ ସକାଳରେ ମାଙ୍କର ଚିନ୍ତାରେ ମଗ୍ନ ଥିବା କବି ଡକ୍ଟର ସୁକାନ୍ତି। ମୋର କବିତାର ଶୀର୍ଷକ ଦୁର୍ଗତ ନାସିନୀ ମା। ଦୁର୍ଗତ ନାସିନୀ ମା ସିଂହ ବାହିନୀ ଘରରେ ହୋଇଛ ଉଭା। ପାର୍ବଣ ବଜାର ସଜେଇ ହୋଇଛି କେଡ଼େ ଅପରୂପ ଶୋଭା। ମନୋରବ ମନଲୋଭା ଡାକତ ପରେ ହସ୍ତ ବିରାଜିତ ବିଚ୍ଛୁରିତ ହୁଏ ଆଭା। ଆବିର୍ଭାବ ତୋର ବ୍ରହ୍ମ କୋପାନଳୁ। ଆବିର୍ଭାବ ତୋର ବ୍ରହ୍ମ କୋପାନଳୁ ଜ୍ୟୋତିର୍ମୟୀ କୃପା ଦାତ୍ରୀ। ତୋ ଅବତରଣେ ଧରା ଉଲ୍ଲସଇ। ତୋ ଅବତରଣେ ଧରା ଉଲ୍ଲସଇ ପଦ୍ମ ସମୀପଦ୍ମ ନେତ୍ରୀ। କୃପାମୟୀ କୃପାବତୀ କୃପା ତୋର କୃପା ବଳେ ଆଲୋକିତ ହୁଏ ଅପସରେ କାଳ ରାତ୍ରି। ବିପଦ ଭଞ୍ଜନୀ ଗରବ ରଞ୍ଜନୀ ରତ୍ନ ଗର୍ଭା ଯୋଗେଶ୍ୱରୀ। ବିପଦ ଭଞ୍ଜନୀ ଗରବ ରଞ୍ଜନୀ ରତ୍ନ ଗର୍ଭା ଯୋଗେଶ୍ୱରୀ। ସ୍ଥାବର ଜଙ୍ଗମ କୀଟ ତରୁଲତା ପାଳୁଛୁ ବକ୍ଷରେ ଧରି। ଧରା ପୃଷ୍ଠେ ଅବତରୀ ଏତେବେଳେ ତୋର ଭଦ୍ରକାଳୀ ରୂପ କୋଡ଼ି ରୌଦ୍ରମୁଖୀ ଗୌରୀ। ଶୈଳପୁତ୍ରୀ ବ୍ରହ୍ମଚାରିଣୀ ମାଲୋ। ଶୈଳପୁତ୍ରୀ ବ୍ରହ୍ମଚାରିଣୀ ମାଲୋ ଚନ୍ଦ୍ରଘଣ୍ଟା କୁଷ୍କଣ୍ଡିନୀ। କିଷ୍କିନ୍ଧ୍ୟା ମାତା ନାମ ବହିଅଛୁ ମହାଗୌରୀ କାତ୍ୟାୟିନୀ। ସିଦ୍ଧିଦାତ୍ରୀ ଦୁର୍ଗା ମାତା ହିମାଦ୍ରୀ ତନୟା ଜ୍ଞାନ ଦାତା ମାତା। ତ୍ରଲୋକେ ହେଉ ପୂଜିତା। ପାପ ବିନାଶନ ଦୁଷ୍ଟ ନିବାରଣ ସାଧୁ ସନ୍ଥ ପାଳନରେ। ପାପ ବିନାଶନ ଦୁଷ୍ଟ ନିବାରଣ ସାଧୁ ସନ୍ଥ ପାଳନରେ। ମନକୁ ନିବେଶ ସଦାତତ୍ପର ସୁସଜ୍ଜିତ ଆୟୁଧରେ। ମନରେ ଆନନ୍ଦ ଭରେ ଜୟ ଜୟ ମାଲୋ ତ୍ରିଆଖି ବନିତା। ଜୟ ଜୟ ମାଲୋ ତ୍ରିଆଖି ବନିତା। ବନ୍ଧୁଚିତ ଚରଣରେ ବନ୍ଧୁଚିତ ଚରଣରେ।
अंतिम सोपान अंतिम पाखुड़ा शेष पृष्ठा कवि सितु प्रकाश रथन को अनुरोध करी से तांकर निवेदन भक्ति निवेदन एठारे बाड़ी देवे। मोर कविता शीर्षक माँ। मारू माटी आरु आकाश, मारू माटी आरु आकाश सबुठी परिव्याप्त तू, मारू माटी आरु आकाश सबुठी परिव्याप्त तू माँ। तू थाउ मनरे, तू थाउ मनरे ज्ञानरे संजरे सकाळरे घास उपरे काकर डोबारे। तू थाउ मनरे ज्ञानरे संजरे सकाळरे घास उपरे काकर डोबारे। तू थाउ सभिंक मुहरे हसटिए होई, तू थाउ सभिंक मुहरे हसटिए होई भाईचारार आवाहनीरे। तू थाउ मर्त्यरे स्वर्गरे पाताଳରେ, तू थाउ सबुठी, तू थाउ सबुठी सबु रूपे माँ भौणी जाया और पत्नी होई। सर्वशांतिर गंता घर माँ, सर्वशांतिर गंता घर माँ। आमको कृपा कर फल मणिषटे कर, आमको कृपा कर फल मणिषटे कर। बड़ हेबार स्वप्न नहीं आगको बढ़िबा बेले अंततः माँ तोर पणत कानीरे, अंततः माँ तोर पणत कानीरे सारा विश्व को घोड़ेई रखिथा माँ। करुणार कटाक्षरे थरुले चाहिदे, करुणार कटाक्षरे थरुले चाहिदे। हटि जाऊ संसारनु सबु दुख सबु रोग सबु पाप सबु ताप सबु किछि। केवल दरकार तोर आश्रय टिकिए, केवल दरकार तोर आश्रय टिकिए। भक्तंकर निवेदन सबुकिछि समाहित हो जाऊ माँ पाद तले। सेथिपाई परंपरा परिषद, भाषा साहित्य परिषद आउ आम सार्वजनीन दुर्गा पूजा कमिटी समस्त को अनेक अनेक धन्यवाद। समस्त को पुणी थोड़े धन्यवाद दूची। मो अशोक मंडल।